ନାରୀ କରି ସନ୍ତକେ ପାରି। ହଁ, ହଁ। ଗୁଟେକ ମୋର୍ ବଡ଼ ମା ଆର୍ ଗୁଟେକ ମୋର୍ ନନା ହେ। ମୋର୍ ଦୁଇଟା ମା, ତୁମର ନନା ନାଇଁ ସେ? ମାଇ କହେ ବୋଲ? ହଁ। ତ ସମ୍ମାନ ସହିତ 120 ଟଙ୍କା ପ୍ରଦାନ କଲେ। ହାଇ କ। ମହାଦେଇ ସାହୁ, ହଁ। ଅଁଲା ଭଟାରୁ। ପୁଣି ଥରେ ଅଁଲା ଭଟାକେ ଆମେ ଯିବାର ଅଛି। ହଁ, ହଁ, ହଁ। ସେଦିନ ତ ସର୍ବାରିଷ୍ଟ ମଙ୍ଗଳ ହଉ ବୋଲ ଆନନ୍ଦେ ହରି ବୋଲ। ଲେଖିଲେ ଯେ ସୀତା ମାତା କେଉଁ ପୁଷ୍ପରେ ବରୁଣ ବରୁଣ ମାଲା ଦେଇଥିଲେ ରାମକେ? ହଁ। ବିଷୟବସ୍ତୁକେ ଆରମ୍ଭ କରେମା ରାମାୟଣ ଠାରୁ। ହଁ। ମା ସୀତା କାହାର ଝିଅ ଥିଲେ ଜାଣିଛ? କାହାର ଗୋ? ଆଜି ସୀତାଙ୍କର ଜନ୍ମ ଠାରୁ ସୀତାଙ୍କର ବିବାହ ପର୍ଯ୍ୟନ୍ତ ବୁଝିକରି କହମା। ହଁ। ମା ସୀତା ଯେତେବେଳେ ରାମଚନ୍ଦ୍ରକୁ ବିବାହ କଲେ, ହଁ। କେଉଁ ଫୁଲର ମାଲା ଦେଇକରି ବରଣ କରିଥିଲେ ମା ସୀତାଙ୍କୁ? ହଁ। କେନ୍ତା ଭାବରେ ମା ସୀତା ବିବାହ କରିଥିଲେ? କେନ୍ତା ଭାବରେ? ହି ଶୁଣ ସୁଜନେ ଦେଇ ମନ। ସାହୁ ଅଙ୍କଲ, ହ୍ୟାଲୋ। ହି ଶୁଣ ସୁଜନେ ମୋର ଦେଇ ମନ, ପୁରାଣ ହୋ, ମୁଇଁ ତ କହୁଛି ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ଆଗୋ ବିଶ୍ରବାଙ୍କ ପୁଅ ଦେଖ ସେହି ରାବଣ। ଆଗୋ ମର୍ତ୍ତ୍ୟପୁରେ ଅତ୍ୟାଚାର କଲା ସୁଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରାମାୟଣ ରସ କଥା କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ଧୀରେ ଧୀରେ। ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ହେଲେ ରାବଣ। ରାବଣ ଦିନେ ତ ରାବଣର ଅନ୍ୟାୟ ଅତ୍ୟାଚାର 33 କୋଟି ଦେବତା ସହି ନାଇଁ ପାଇଲେ। ଆଉ ରାବଣଙ୍କର ମୃତ୍ୟୁ ପାଇଁ ଗୋଟେ ଯଜ୍ଞ ଆରମ୍ଭ କଲେ। ତ ସେ ଯଜ୍ଞରୁ ଗୋଟେ ସୁନାର କଳସ ବାହାରିଲା, ଋଷିମୁନି ମାନେ ଯଜ୍ଞ କରୁଛନ୍। ତ ସୁନାର କଳସରେ ଅମୃତ ଥାଏ ଲେ ବନେ। ଥାଏ ଗୋ। ତ ଇ ଅମୃତକେ ଯିଏ ପାନ କରବା, ହଁ। ତାର ଗର୍ଭରେ ଗୋଟେ କନ୍ୟାଟେ ଜନ୍ମ ହେବା। ଜନ୍ମ ହେବା। ଆଉ ସେ କନ୍ୟାର ପାଇଁ ହିଁ ରାବଣଙ୍କର ମୃତ୍ୟୁର କାରଣ ହେବା। ହଁ। ତ ଋଷିମୁନି ମାନେ ଯେତେବେଳେ ଯଜ୍ଞ ଆରମ୍ଭ କଲେ, ହଁ। ରାବଣ ଦେଖିଦେଲା ଯେ ଋଷିମୁନି ଯଜ୍ଞ କରୁଛନ୍। ରାବଣ ପହଞ୍ଚି ଯାଇଛେ ସେ ପାସ୍କେ। ମୋର ବିନା ଅନୁମତିରେ, ମୋର ବିନା ଅନୁମତିରେ ମତେ ଛାଡ଼ି କରି ତୁମେ ତମେ ଯଜ୍ଞ କରବାର ଲୋକ କିଏ ହୋ? ହଁ। ମୋର ବିନା ଅନୁମତିରେ। ତ ତମକୁ ଇ ଯଜ୍ଞ କୁଣ୍ଡରୁ କାଣା ପ୍ରାପ୍ତ ହେଲା ବୋଇଲେ? ରାବଣ ପଚରୁଛନ୍ ଋଷିମୁନି ମାନକୁ। ତ ରାବଣର କଥା ଶୁଣିକି ଋଷିମୁନି ଡରିଗଲେ। ଯଦି ସତ୍ୟ କଥା କହିଦେବି ବୋଇଲେ ଇ ରାବଣଟା ଆମକୁ ମାରିଦେବା। ମିଥ୍ୟା କଥା କହିଥିଲେ ଋଷିମୁନି ମାନେ। ତ ଇ ଯଜ୍ଞରୁ ଆମକୁ କିଛି ବି ପ୍ରାପ୍ତ ନାହିଁ, କେବଳ ବିଷ ବାହାରିଛେ ବୋଇଲେ। ତ ମୋର ଲଙ୍କା କଟକରେ ତ ସବୁ ଅଛେ, କିନ୍ତୁ ବିଷ ନାଇଁନ। ଇ ବିଷ ଦିଅ, ମୁଇଁ ଲଙ୍କା ଗଡ଼ରେ ରଖିଥିବି ବୋଲିକରି ରାବଣ ସେ ଅମୃତକୁ ଋଷିଙ୍କର ପାଖରୁ ଛଣେଇ କରି ତାର ସ୍ତ୍ରୀ ମନ୍ଦୋଦରୀକେ ଦେଇଛେ। ତ ଦିନେ ରାବଣ ଏବଂ ମନ୍ଦୋଦରୀଙ୍କର କଳିକଜିଆ ହେଇଗଲା। ହେଲା ଗୋ। ତ ସେଇ ସମୟରେ ମନ୍ଦୋଦରୀ ସେ ବିଷକେ ଖାଇଦେମି ବୋଲିକରି ଅମୃତକେ ପାନ କଲେ। ହଁ। ଯେତେବେଳେ ଅମୃତକେ ପାନ କରିଛନ୍, ମନ୍ଦୋଦରୀ ଗର୍ଭବତୀ ହେଇଛନ୍। ହେଲେ ଗୋ। ଆଗୋ ମନ୍ଦୋଦରୀ ଗର୍ଭୁ ଏକ କନ୍ୟା ଜନମ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ଇଟା ପୁରାଣର କଥା ଏ ତ କର ହେ କର ଶ୍ରବଣ। ଇଟା ରାମାୟଣ ରସ କଥା କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ମୁଁ ତ କହୁଛି ପୁରାଣର। ରାବଣ ବର୍ଷ ବର୍ଷ ଦିଗ୍ଦ ଭ୍ରମଣ କରବା ପାଇଁ ଯିବା ଯେ ସେ ଆଉ ଘରକେ ନାଇଁ ଫିରୁଥାଏ। ହଁ, ହଁ। ତ ମନ୍ଦୋଦରୀ ଚିନ୍ତା କଲା, ମୁଇଁ ଗୁଟେ ସତୀ ସ୍ତ୍ରୀ ଥାଇକରି ମୋର୍ ସ୍ୱାମୀ ଅନ୍ୟ ସ୍ତ୍ରୀ ମାନଙ୍କର ସଙ୍ଗେ ସମ୍ପର୍କ ରଖୁଛନ୍। ରାବଣ ତ ମତେ ବିଷ ଆଣିକରି ଦେଇଛନ୍, ସେ ବିଷକେ ଆଜି ନିହାତି ଭାବରେ ଖାଇକରି ମୁଇଁ ମରିଯିବି ବୋଲିକରି ମନ୍ଦୋଦରୀ ବିଚାର କଲେ। ଆଉ ଯେତେବେଳେ ବିଷ ଭଳିକରି ଅମୃତକେ ଖାଇ ଦେଇଛନ୍, ମନ୍ଦୋଦରୀ ଗର୍ଭବତୀ ହେଇକରି ଗୁଟେ କନ୍ୟାଟେ ଜନ୍ମ କଲେ। ତ ମନ୍ଦୋଦରୀ ଚିନ୍ତାରେ ପଡ଼ିଗଲେ। କାଣା କଲେ? ଯଦି ଇ ରାବଣ ନାଇଁ ଥିଲା ସମୟରେ ମୁଇଁ ଯଦି ଗର୍ଭବତୀ ହେଇକରି ଛୁଆଟେ ଜନ୍ମ କରିବି, ଇ କଥା ଯଦି ରାବଣ ଜାନି ପାଇବା ବେଲେ ତ ମତେ ଅନ୍ୟାୟ ଅତ୍ୟାଚାର କରି ବସବା ବୋଇଲେ। ଆଉ ସେ କନ୍ୟାକେ ଜନ୍ମ ହେଲା ମାତ୍ରକେ ଗୁଟେ ମଞ୍ଜୁଷା ତିଆରି କଲେ, ମଞ୍ଜୁଷା ଭିତରେ ଭରି ଦେଲେ, ଆଉ ସେ ଜନମ ଛୁଆଟାକେ ସମୁଦ୍ର ତଟରେ ଉହଲେଇ ଦେଲେ। ଫିଙ୍ଗି ଦେଲେ, ଫିଙ୍ଗି ଦେଲେ। ତ ସେଇ ବାକସଟା ଉହଲି, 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 ଉହଲି ମିଥିଳା ରାଜ୍ୟକେ ପଲେଇ ଗଲା। ଆର୍ ମାଟି ଭିତରେ ପୋତି ହେଇଗଲା। ମିଥିଳାର ରାଜା କିଏ ଜାଣିଛ? କିଏ? ରାଜା ଜନକ। ହଁ। ତାଙ୍କର ରାଜ୍ୟରେ ଅକାଟ୍ୟ ମରଡ଼ି ପଡ଼ିଥାଏ। ହଁ। ତ ବର୍ଷା ହେବା ବୋଲିକରି ଭୂମି ପୂଜା କଲେ। କଲେ। ଯେତେବେଳେ ଭୂମି ପୂଜା କରି କରି ନଙ୍ଗଲ ଜୁତୁଛନ୍ ଜନକ ରାଜା। ହଁ। ଆଗୋ ଭୂମିରୁ ମୁହିଁ ଯେ ଦେଖ ହେଲି ଜନମ। ଆଗୋ ଭୂମି ସୁତା ବୋଲି ଦେଖ ମୋହରି ନାମ। ଆଗୋ ଭୂମିରୁ ଦେଖ ମୁହିଁ ହେଲି ଜନମ। ଆଗୋ ଭୂମି ସୁତା ବୋଲି ଦେଖ ମୋହରି ନାମ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରାମାୟଣ ରସ କଥା କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ମୁଇଁ ତ କହୁଛି ପୁରାଣର। ରାଧେ। ତ ଜନକ ରାଜା ଯେତେବେଲେ, ହଁ, ଭୂମି ପୂଜା କରି କରି ନଙ୍ଗଲ ଜୁତୁଥିଲେ, ସେ ନଙ୍ଗଲ ଗାରେ ଗାରେ ପୁଣି ଥରେ ମୁଇଁ ମାଟି ଭିତରୁ ଜନ୍ମ ହେଇଥିଲି। ହେଲ। ଭୂମିରୁ ଜନ୍ମ ହେଇଥିଲି ପୁଣି ଥରେ ବୋଲିକରି, ହଁ, ମୋର ନାମ ଥିଲା ଭୂମି ସୁତା। ଜନକ ରାଜା ଘରେ ଯଜ୍ଞ କରିଥିଲେ ବୋଲିକରି, ହଁ, ମୋର ନାମ ଥିଲା ଜାନକୀ। ଜାନକୀ। ସୀତା ମଧ୍ୟ ମୋର ନାମ। ହଁ, ହଁ। ତ ସୀତା କାହାର ଝିଅ ହେଲେ ତୁମେ କୁହ? ସୀତା। ରାବଣ ଅମୃତ ନେଇକରି ମନ୍ଦୋଦରୀକେ ଦେଲା। ହଁ। ସେ ମନ୍ଦୋଦରୀ ଖାଇକରି ଗର୍ଭବତୀ ହେଲା। ହଁ। ମନ୍ଦୋଦରୀ ଗର୍ଭରୁ ମୁଇଁ ଜନ୍ମ ହେଲି। ହଁ। ପୁଣି ଥରେ ମତେ ସମୁଦ୍ର ତଟରେ ଭସେଇ ଦେଲେ। ହଏ। ଜନକ ରାଜା ଭୂମି ପୂଜା କରି କରି ଭୂମିରୁ ପୁଣି ଥରେ ମୁଇଁ ଜନ୍ମ ହେଲି। ହଁ, ହଁ। ବେଲେ ପ୍ରକୃତ ଝିଅଟା ହେଲା ମନ୍ଦୋଦରୀ ଗର୍ଭରୁ। ବେଲେ ରାବଣଙ୍କର ଗୋଟେ ଝିଅ, ହଁ। ସୀତା ମାତା। ହଏ ଗୋ। ତ ଜନକ ରାଜା ଯେତେବେଲେ ପାଲି ପୋଷି କରି ବଡ଼ କରିଛନ୍, ହଁ। ହିନ୍ଦୀ ରାମାୟଣରେ କବୀର ଦାସ ପଦେ କଥା ଲେଖିଲେ। କାଇଁ ବୋଲି ଗୋ? जल से पतला कौन है, कौन है काजल से काली, अग्नि से कौन तेज है, कौन है धरती से भारी। ହଁ। ଜଲ ଠାରୁ ପତଲା ଜିନିଷ କେନ୍ଟା ଜାଣିଛ? କେନ୍ଟା? ଜଲ ଠାରୁ ପତଲା ଜିନିଷ କାଗଜ। ନାଇଁ, ନାଇଁ, ମନ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଲ ସେ। जल से पतला कौन है, कौन है काजल से काली। କଜଲ ଠାରୁ କଲା ଜିନିଷ କେନ୍ଟା ଜାଣିଛ? କଜଲ ଠାରୁ କଲା ହେଲା ଡାବର। କଲଙ୍କ। ମଣିଷଙ୍କର ଦେହରେ ଥରେ ଯଦି କଲଙ୍କ ଲାଗଲା, ସେ ଆଉ ନାଇଁ ଲିଭେ। ଅଗ୍ନି ଠାରୁ କେନ୍ ଜିନିଷଟା ତେଜ? ଅଗ୍ନି ଠାରୁ ତେଜ ଖରା। କ୍ରୋଧ। ମଣିଷଙ୍କର କ୍ରୋଧ ଯଦି ଥରେ ହେଇଯାଇଛେ, ହେ ଅଗ୍ନି ବି କିଛି ନାଇଁ ସେ। ହଁ, ହଁ। ଆଉ ଧରତୀ ଠାରୁ ବଡ଼ ବୋଝା ଜିନିଷ କେନ୍ଟା ଜାଣିଛ? କେନ୍ଟା? କେରେଂ ଗାଡ଼ି ନେ ସକେ। ମା ବାପାଙ୍କର ପାଇଁ ଗୁଟେ ଝିଅ ଜନ୍ମଟା ଧରତୀ ଠାରୁ ବଡ଼ ବୋଝା। ହଁ। ମୋର୍ ଝିଅକେ ଭଲ୍ ଘରଟେ ଦି କରି ଖାଏତି, ମୋର୍ ଝିଅ ଭଲ୍ କରି ଖଟବା ରଟବା ବୋଲିକରି ମା ବାପାକେ ସଦା ସର୍ବଦା ଗୁଟେ ଚିନ୍ତା ଥିସି, ଧରତୀ ଠାରୁ ବଡ଼ ବୋଝା। କନ୍ୟାଦାନ ମହାପୁଣ୍ୟ। ତ ଜନକ ରାଜା ଯେତେବେଲେ ସୀତା ମାତାଙ୍କୁ ପାଲି ପୋଷି କରି ବଡ଼ କରିଛନ୍, ହଁ, ହଁ। ଗୁଟେ ସ୍ୱୟଂବର ରଖିଲେ। କାଏଁ ସ୍ୱୟଂବର ଗୋ? ଜନକ ରାଜା ଘରେ ଗୁଟେ ଶିବ ଧନୁ ଥାଏ। ହଁ। ଶିବ ଧନୁ କେହି ବି ଉଠାବାର ଶକ୍ତି ନାଇଁ ଥାଏ। ନାଇଁ ଥାଏ। କେବଳ ମା ସୀତା କେବଳ ଉଠେଇ ପାରୁଥିଲେ ଶିବ ଧନୁ। ଯେତେବେଲେ ଆମେ ଟୁକେଲ ଲୋକମାନେ ଘର ଦୁଆର ସଫା କରମୁ, ବୋଇଲେ ଘର ଦୁଆର ସଫା କଲା ସମୟରେ ଏନ୍ତା ସୀତା ମାତା ଧନୁକେ ଉଠାବେ, ସଫା କରବେ ସେ ଜାଗାକେ, ଆଉ ପୁଣି ଥରେ ଯେନ୍ ଜାଗାଟେ ସେ ଜାଗାରେ ରଖି ଦଉଥିଲେ। ତ ଜନକ ରାଜା ଚିନ୍ତା କଲେ, ମୋର୍ ଝିଅ କେବଳ ଶିବ ଧନୁ ଉଠେଇ ପାରୁଛେ, ଯିଏ ଯଦି ଇ ଶିବ ଧନୁକେ ଯିଏ ଉଠେଇ କରି ଭାଙ୍ଗି ପାରବା, ହଁ। ମୋର୍ ଝିଅ ସୀତା ତାକୁ ବିବାହ କରବା। ହଇ ଗୋ। ଆଗୋ ସେହି ସମୟରେ ଦେଖ ପ୍ରଭୁ ଶ୍ରୀରାମ। ଶିବ ଧନୁ ଭାଙ୍ଗି ସୀତା କଲେ ବରଣ। ଆରେ ଏଥୁଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୀତା ରାମାୟଣ ରସ କଥା କର ହେ କର ଶ୍ରବଣ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ମୁଇଁ ତ କହୁଛି ପୁରାଣ। ଯେତେବେଲେ ଶିବ ଧନୁ ଭାଙ୍ଗି କରି ପ୍ରଭୁ ରାମଚନ୍ଦ୍ର ମା ସୀତାଙ୍କୁ ବିବାହ କଲେ, ଏ ସୁରନାନୀ, ତ କାଣା ହେଇଛେ, ମା ସୀତା ସେଇ ସମୟରେ ଶିବ ଧନୁ ଭାଙ୍ଗଲା ପରେ ପୁଷ୍ପର ମାଲା ବରଣ କଲେ ରାମଚନ୍ଦ୍ରଙ୍କୁ। ହଁ। ମା ଲେଖିଥିଲେ ଯେ କେନ୍ ପୁଷ୍ପର ମାଲା ବରଣ କରିଥିଲେ? କେନ୍ ପୁଷ୍ପ? ଗଛର ନାମ ହେଲା ତିନି ଅକ୍ଷର। ହଁ। ଗଛର ନାମ ହେଲା ତିନି ଅକ୍ଷର। ତିନି ଅକ୍ଷର। ଲୁପ୍ତ କରିଦେବ ଏକ ଅକ୍ଷର। ହଁ। ଗୁଟେ ଅକ୍ଷର ଯଦି ଆମେ ଲୁଚେଇ ଦେମା ବେଲେ ଦୁଇ ଅକ୍ଷର ବଚବା। ହଁ। ସେ ଦୁଇ ଅକ୍ଷରେ ଗୁଟେ ଫୁଲ ହେଲା, ଆଉ ସେ ଫୁଲର ମାଲା ମା ସୀତା ରାମଚନ୍ଦ୍ରଙ୍କୁ ବରଣ କରିଥିଲେ। ତ ତିନ୍ ଅକ୍ଷର କେନ୍ ଗଛର ନାମ ଥିଲା? ଯେଲା କେତେ ନା କେତେ ଗଛ ଅଛି। ନାଇଁ, ସେ ମଧ୍ୟରୁ ଗୁଟେ ମା ସୀତା ତିନ୍ ଅକ୍ଷର ଗଛ ଥିଲା, ଫୁଲର ଦୁଇ ଅକ୍ଷର ଥିଲା। କେନ୍ଟା? ଗଛର ନାମ ହେଲା ଗଞ୍ଜାଇ। ହଁ। ଯଦି ଗଞ୍ଜାଇ ତିନ୍ ଅକ୍ଷର ହେଲା, ହଁ। ଗୁଟେ ଅକ୍ଷର ଆମେ ଲୁପ୍ତ କରିଦେମା, ଯା ଅକ୍ଷରକେ ଆମେ ଛାଡ଼ିଦେମା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ ସେଟା ଦିଅ ଗୋ ସୁନ୍ଦରୀ। ଗଇ। ଗଇ ଫୁଲର ମାଲା ହଁ। ମା ସୀତା ରାମଚନ୍ଦ୍ରଙ୍କୁ ବରଣ କରିଥିଲେ। କରିଥିଲେ ଗୋ। ଆଉ ସୀତା ସ୍ୱୟଂବର ସରି ସାରିଲା ପରେ, ହଁ। ରାମଚନ୍ଦ୍ରଙ୍କୁ ବିବାହ କରିଥିଲେ ଗଇ ଫୁଲର ମାଲା। ଆରେ ଏହି ପରି ଜାଣ ଏ ପୁରାଣ ବିଧାନ। ଗୀତା ରାମାୟଣ ରସ କଥା କର ହେ ଶ୍ରବଣ। ଆର୍ ଯାହା ଜାଣିଥିଲି ମୁଇଁ ଏ ସଭାରେ ଦେଲି କହି। ଆଗୋ ଯାହା ଜାଣିଥିଲି ମୁଇଁ ଏ ସଭାରେ ଦେଲି କହି। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ମୁଇଁ ତ କହୁଛି ପୁରାଣର। ନନୀ ହୋ, ଇ ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। ଏ ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। ଆଖି ନେ କଜଳ ଗାର ଦିଶେ ଶୋଭନ। ପାଦର ନୂପୁର ମୋର ରୁଣୁ ଝୁଣୁ ସନ। ରୁଣୁ ଝୁଣୁ ଚାଲି ଆସେ ରେ ବୃଷଭାନୁ ଦୁହିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। କୋଟି ଚନ୍ଦ୍ରମାକୁ ଜିଣି ରାଧା ଦିଶେ ଶୋଭିତା। ଆସ ହେ। କହ୍ନେଇ ନ କର ବିମନ। ଆରେ ତୁମ ପାଇଁ ନ ବୁଝଇ ଇ ମୋର ଅବୁଝା ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ, ତୁମ ପାଇଁ ନ ବୁଝଇ। ଧୀରେ ଧୀରେ ବଜଉଛ। ହେ ଜଗତର ନାଥ ତୁମେ ଦୟାଲୁ ଠାକୁର, ଶରଣ ଦିଅ ହେ ପୟର ଚନ୍ଦା ଚରଣ, ବସି ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ଆମର ଅଲେଖ ବରିହା ଆଜ୍ଞା। ହଁ। ଡଣ୍ଡ ପାର୍ଟିର ଆଗ ପୂର୍ବର ଡଣ୍ଡର ମ୍ୟାନେଜର ଥିଲେ। ଆଗର ପୂର୍ବ ଡଣ୍ଡ ବେଲେ ତ ଠାନେ ଗୁମାନରେ ବନେ। ହଁ, ଆଗ ପୂର୍ବ ଡଣ୍ଡୁଆ ମାନେ ଚାଲି ଚାଲି କରି ଗାଁ ଗାଁ ବୁଲି କରି ଡିବ୍ରିରେ ଚାଲୁଥିଲା ଦଣ୍ଡ ନୃତ୍ୟ। ଇହାଦେ ସିନା ସାଉଣ୍ଡ ସେଟ୍, ଡିଜେ ଫିଜେ ସବୁ ହେଲା। ଆଗେ ଖାଲି ଏନ୍ତା ରେକି ଦଉଥିଲେ, ଡଣ୍ଡୁଆ ମାନଙ୍କର ଗୀତ ଶୁଣୁଥିଲେ ଦର୍ଶକ ବନ୍ଧୁ ମାନେ। ସେଇ ପୁରୁଣା କାଲିଆ ଆମର ଦାଦା ଅଲେଖ ବରିହା ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କଲେ। ସର୍ବାରିଷ୍ଟ ମଙ୍ଗଳ ହୋ, ବୋଲ ଆନନ୍ଦେ ଏକବାର ହରି ବୋଲ। ଇନେ ଆଉ ଭଗବାନକେ ତୁମେ ଯେତେ ଡାକଲେ ବି ଭଗବାନ ନାଇଁ ଶୁନ। କାଇଁ ହେଲା ଯେ ଗୋ? ଭାବ ରସିଆ ଆସଲେ। ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର୍ ଭାବ ରସିଆ। ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା ମତେ ଯଶୋଦା ମା ଗୋ ମୋର୍ ଯଶୋଦା ମା। ଭାବ ରସିଆ ରେ ମୁଇଁ ତୋର୍ ଭାବ ରସିଆ। ତେଣୁ କରି କରି ଭଗବାନଙ୍କର ନାମକେ ଆମେ ଗାୟନ କରି କରି ଇ କଲିଯୁଗ ଭବସାଗରରୁ ମୁକ୍ତି ପାଏମା। ହଁ, ହଁ। ହେ ମନ ଭଜୁଥା ତୁଇ ହରି ନାମରେ। ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳା ଭକତି, ଜପିଲେ ପାଇବୁ ଅଚଳା ସମ୍ପତ୍ତିରେ, ଅଚଳା ସମ୍ପତ୍ତିରେ, ଅଚଳା ସମ୍ପତ୍ତି। ହେ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ରାଧେ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ସଂସାରରେ ସାର। ସାର। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ହଁ, ହଁ। ଯେଉଁଠାରେ ହୋଇଥାଏ ନନି ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ଆଜି ଆମର ବିଶିପାଲି ଗ୍ରାମଟା ତମକୁ କେନ୍ତା ଲାଗୁଛି? ମକେ ତ ମାନେ ନୂଆଖାଇ ବାଗି ଲାଗୁଛେ ଗୋ। ତମକୁ ନୂଆଖାଇ ଲେଖେ ଲାଗୁଛେ, ତାଙ୍କୁ ରଥଘିଚା ଲେଖେ ଲାଗୁଛେ। ଯାତ୍ରା କରୁଛୁ ବାରି ଲାଗୁଛେ। ଏଠି ଯାତ୍ରା ହିଁ ଚାଲୁଛି। କାନ୍ତା ଏନ୍ତା ଲାଗୁଛେ? ବୋଇଲେ ସବୁଆଡ଼େ ଲୋକ ଲୋକ, ଗଜ ଗଜ, ମଜ ମଜ, ଦୁକାନ ବାଡ଼ି। ନୂଆ ନୂଆ କପଡ଼ା, ନୂଆ ନୂଆ ସବୁ କରିଛନ୍। ସବୁ ଫେରେଜ ପୁରା ଅଛ ସବୁ। ବୋଇଲେ ଆଜି ଅଞ୍ଜନାର ସୁତ ହନୁମାନ। ହଁ। ତାଙ୍କର ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ମଞ୍ଚସ୍ଥ ହଉଛେ ରାବଣ ଦରବାର, ବେଞ୍ଜାରେନ୍ଦନ ନୃତ୍ୟ, ତାପରେ ଆମର କେତେ କେତେ ଗାହକ ମାନେ ଆସବେ, ସୁମି ବାଗ, ଲଲିତା ସାହୁ, ସବୁ କଳାକାର ମାନେ ଆସବେ। ଇନେ ଉପସ୍ଥାପନ ହେବା ସବୁ କେବଳ ପୁରାଣ ଶାସ୍ତ୍ର କଥା। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଯେତେ ଦିନ ପର୍ଯ୍ୟନ୍ତ ଭଗବାନଙ୍କର ପୂଜା ଆରାଧନା ଏଇ ଗାଁରେ ଚାଲୁଥିବା, ସେତେ ଦିନ ପର୍ଯ୍ୟନ୍ତ ଏଇ ଗାଁଟା ବୃନ୍ଦାବନ ହେଇକରି ଥିବା। ବୃନ୍ଦାବନ ବାରେ ଗଜ ଗଜ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ, ମଧୁ ଗଳୁଛି ମକରନ୍ଦ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ। ମଧୁ ଗଳୁଛି ମକରନ୍ଦ। ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ। ସେ ବ୍ରଜନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ। କୃଷ୍ଣ ବୋଲି ଜୀବ ଯାଉ। କୃଷ୍ଣ ବୋଲି ଯାଉ ଜୀବ।